ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏ ସାଙ୍ଗେ ଆନିଥିବ 5500। ଏ ସାଙ୍ଗେ ଆନିଥିବ ପିଲାର ବାବା 10,200। ଏ ସାଙ୍ଗେ ଆନିଥିବ 5500, ଆଡଭାନ୍ସ ଲେମା ରସ। ଏ ଛୁଆର ବୁଆ କେନେ ଅଛ ତ? ଏ ଛୁଆର କକାମାନେ ସଭେ ଆତ। ଏ ଛୁଆର ବୁଆ କେନେ ଅଛ ତ? ଆଡଭାନ୍ସ ଲେମା ରସ। ଏ ସାଙ୍ଗେ ଆନିଥିବ 5500, ସାଙ୍ଗେ ଆନିଥିବ 5500, ଆଡଭାନ୍ସ ଲେମା ରସ, ଆଡଭାନ୍ସ ଲେମା ରସ। ଆଗୋ, ହେଡ଼କି ବଡ଼ ଦୁକାନଟେ ଦେଇଛ, ଟଙ୍କା ବି ନାଇଁ ନ କାଜେ, ଖାଲି ଖାଲି କାମ ହନ୍ତା ଦାନ ଦେଉଛ, ଦକ୍ଷିଣା ବି ନାଇଁ ଦେବାର୍ କେ। ଆର୍ ଘର କରି ଅଛ କୁବେର ସମାନ, କାଣା ତ ଉଣା ହେଇଛେ ହୋ ତୁମର, କାଣା ତ ଉଣା ହେଇଛେ। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ସବୁ କାଁ ସରି ଯାଉଛେ ହୋ ତୁମର, ସବୁ କାଁ ସରି ଯାଉଛେ। ଘର କରି ଅଛ କୁବେର ସମାନ, କାଣା ତ ଉଣା ହେଇଛେ ହୋ ତୁମର, କାଣା ତ ଉଣା ହେଇଛେ। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ସବୁ କାଁ ସରି ଯାଉଛେ ହୋ ତୁମର, ସବୁ କାଁ ସରି ଯାଉଛେ। ନା ଦେଲେ ନା ଦେବ, ଦୁଃଖ ମନା ନାଇଁ ହେବ, ନା ଦେଲେ ନା ଦେବ, ଦୁଃଖ ମନା ନାଇଁ ହେବ, ଦୁଃଖ ମନା ନାଇଁ ହେବ, ଦୁଃଖ ମନା ନାଇଁ ହେବ। ଏ ରହିଥାଉ ଇ ଭାବ ବିଶ୍ୱାସ, ଏ ରହିଥାଉ ଇ ଭାବ ବିଶ୍ୱାସ, ଆଡଭାନ୍ସ ଲେମା ରସ। ଛୁଆର କକାମାନେ ସଭେ ଆସ, ଏ ଛୁଆର ବୁଆ କିଏ ଅଛ ଆସ, ଆଡଭାନ୍ସ ଲେମା ରସ, ଆଡଭାନ୍ସ ଲେମା ରସ। ମୋର୍ ମକର ବି ଆଇଛନ୍, ଦେଇଦିଅ ଇନ। ଏ ମକର। ଆଗୋ, ପଇସା ନାଇଁ ଆନ, ଖାଲି ଶାଢ଼ୀ ପଟା ନ ଦେବ କାଁ ବୋଲୁଛେ। ହଁ, ଆନ, କିଏ କିଏ ଆସ, ଛୁଆକେ ମୁକଲେ ନାଇଁ ଆସ କାଁ? ଛୁଆର ନନା, ବଡ଼ମା, ସୁରମା, ଯେତ୍କି ଅଛ ସବୁ ଆସ। ନାହେଲେ ଆଜି ଶାଢ଼ୀ। ଆରେ ଦେବ ଭାବିଲେ କାଁ ହେବ, ନାଇଁ ହୁଅ ଲୋକ ହସା ହୋ ତୁମେ, ନାଇଁ ହୁଅ ଲୋକ ହସା। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ପୁରୀ ଯିବା ଆମର ଆଶା ହୋ ସତେ, ପୁରୀ ଯିବା ଆମର ଆଶା। ଆରେ ଦୟାବ ଭାବିଲେ କାଁ ହେବ, ନାଇଁ ହୁଅ ଲୋକ ହସା ହୋ ତୁମେ, ନାଇଁ ହୁଅ ଲୋକ ହସା। ଟଙ୍କା 5000 ତ ଦେଇଦେଲେ ଆଜ୍ଞା, ପୁରୀ ଯିବା ଆମର ଆଶା ହୋ ସତେ, ପୁରୀ ଯିବା ଆମର ଆଶା। ନା ଦେଲେ ନା ଦେବ, ଦୁଃଖ ମନା ନାଇଁ ହେବ, ନା ଦେଲେ ନା ଦେବ, ଦୁଃଖ ମନା ନାଇଁ ହେବ, ଦୁଃଖ ମନା ନାଇଁ ହେବ, ଦୁଃଖ ମନା ନାଇଁ ହେବ। ଏ ଆମର ସାଙ୍ଗେ ଘାଏ ଆସି ନାଚ, ଏ ଆମର ସାଙ୍ଗେ ଘାଏ ଆସି ନାଚ, ଆଡଭାନ୍ସ ଲେମା ରସ। ଏ ଛୁଆର ବୁଆ କେନେ ଅଛ ଆସ, ଏ ଛୁଆର କକାମାନେ ସଭେ ଆସ, ଏ ଛୁଆର ବବା ବଡ଼ମାମାନେ ଆସ, ଆଡଭାନ୍ସ ଲେମା ରସ, ଆଡଭାନ୍ସ ଲେମା ରସ। ସକାଲୁ ବେଲବୁଡ଼ା ତ ଗାଲେ ବି ନାଇଁ ଆସନ୍, ଆସଲେ ଆସ ଜଲଦି। ହଏ, ଆର୍ ବାକି ନାଇଁ, ଖାଲି ଇମାନେ ନ ଆଇଲେ ଯେ କେତେ ଦେଇଛ? ଆର୍ କାହିଁ ଗଲେ? ଖାଲି ତମେ ନ ଆଇଲ ଯେ। ଗୁଟେ ନ। ହଉ, ଠିକ୍ ଅଛେ, ଚଲେଇ ଦେମା। ହଏ। ହେ ମାମୁ ଗୋ, ସେଇ ପରୀର ମାମୁ ଗୋ, ସେଇ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ଆୟଶ୍ରୀର ମାମୁ ଗୋ, ସେଇ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମାମୁ ଗୋ, ତାଙ୍କର ମଙ୍ଗଳ କାମନା କରନ୍ତୁ ବଳାନ୍ତ କେ ବା। ସେଇ ପରୀ। ହା ଦେ। ହା ଦେ। ହା ଦେ। ହା ଦେ, ଆଇଲେ ନୁ। ଏ। ଡଖେଇ କଲ କାଁ ଫେନ୍ ବୋଲୁଛେ? ସତେ ଗୋ ମାମୁ, ଆର୍ କାଁ ଜାନଛ କେଁ? ଆର୍ ରସରକେଲି ବୋ, ମଧୁ ମାତଲେ ମାତଇ, ମଧୁପୁର ଗଲେ ବୋ, ମଧୁପୁର ଗଲେ। ଆର୍ ମଧୁ ମାତଲେ ମାତଇ, ମଧୁପୁର ଗଲେ। ଶୁଣ ଚନ୍ଦ୍ର ଗୋପର ଭାଲି, ଭାଲି, ଭାଲି ମଲେ। କାନ୍ଦୁଛେ ଯମୁନା କୂଲ କଦମର ମୂଲ। କାନ୍ଦୁଛନ୍ ଗାଏ ବାଛୁରୀ ଗୋପୀର ଗୋପାଲ। ଆର୍ କାନ୍ଦୁଛେ ଯମୁନା କୂଲ ପିଲା ବୋ। ଆର୍ କାନ୍ଦୁଛେ ଯମୁନା କୂଲ ପିଲା ବୋ। ଆଖିର୍ ପାନି ଢାଲି ଚମ୍ପା ଦେ ଚାହାଲି ରେ। ଆର୍ ଗୋପପୁରର ଗୋପୀର କଥା କାନୁ ଗୋ। ଏ ଗୋପପୁରର ଗୋପୀର କଥା କାନୁ ଗୋ। ମନୁ ଗଲା ବୁଲି ଚମ୍ପା ଦେ ଚାହାଲି ରେ। ଏ ବହୁ, ଆଶୀର୍ବାଦରେ ଦେଇଦିଅ ନନୀକେ, ପଲାମା। ଆଶୀର୍ବାଦ ଦେଇଦିଅ ବାବୁ। ଲଜ୍ଜା ଲାଗୁଛେ କେନେ ଭାଞ୍ଜି ମାନକୁ ବହୁ ବୋଲସନ୍ କାଁ? ହେଲୋ ନନୀ ଲୋ। ହେଲୋ। ଗୁଟେ କଥା ଲୋ ବନି, କାଣା ଜାନିଛ? କାଁ ହେଛେ ଲୋ? ଆଁ? ସେ ପିଲାର ସପୋର୍ଟିଂ ତମେ ନଉଥିଲ। ହଁ। ସେ ତମର ମଉସା ପୁଅଟା। ହେଲେ କେନ୍ତା କରିଛନ୍ ଜାନିଛ? ହେ ପିଲା ବଡ଼ା ଉତ୍ପତିଆଟା, ହେତିଲାଗି ମୁଇଁ କହୁଛେଁ। ନାଇଁ କେଁ? ହେ ମତେ ସାରିଦେଲା, ସାରିଦେଲା ରେ। ଇ ସୁରପିଲା, ଇ ନନ୍ଦର ବଲା, ସେ ସୁରପିଲା ଯାହା କଲା। ହେ ମତେ ସାରିଦେଲା, ସାରିଦେଲା ରେ। ସେ ସୁରପିଲା, ସେ ନନ୍ଦର ବଲା, ସେ ଟିକେ ପିଲା ଯାହା କଲା। ଯେନ୍ ଦେଖିଲେ ହେ ତ ଗାତର, ଯେନ୍ ଦେଖିଲେ ହେ ତ ଗାତର, ନଟ ନାଗାର ହେ ତ ଗିଚୁର। ଆର୍ ମତେ ସେଠାନେ ଘୁରିଆ କଲା ରେ, ଆର୍ ସାରିଦେଲା, ସାରିଦେଲା। ଏ ମତେ ସାରିଦେଲା, ସାରିଦେଲା ରେ। ସେ ସୁରପିଲା, ସେ ସୁରପିଲା, ସେ ଖେଡୁ ମୁସା ଯାହା କଲା। ନନୀ ଲୋ, ସମିଆ ବି ହେଲାନ, ହେଲେ ଗୁଟେ ଭାଇ କହିଲେ ବୋଲିକରି ପଦେ ଗାଇଦେଲି, ହେଲେ ସେଇ ପରୀ କିମ୍ବା ଆମର ଆୟୁଶ୍ରୀ, ସେଇ ଝିଅର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କବା। ହରି ବୋଲ। ବଭ୍ରୁବାହନଂ ତକ୍ଷକ ଛତ୍ରୀ ଧାରଣଂ ବାମାଙ୍ଗେ ସାଳପାଦେ ବି ରଖନ୍ତୁ ତାକୁ ସାଳପା। ଆଚ୍ଛା, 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 ଆଚ୍ଛା। ଜାନିଛ କି ନାଇଁ ନନୀ ଲୋ, ସେଇ ପ୍ରଭୁ ତିନି ଦେବ କିମ୍ବା ତିନି ଦେବୀ ତାଙ୍କୁ ସଦା ସର୍ବଦା ଖୁସିରେ ରଖିଥାଉନ୍ କିମ୍ବା ତାଙ୍କର ଦୀର୍ଘାୟୁ ବୋଲ ଆନନ୍ଦେ କବାର। ହରି ବୋଲ। ଏଇ ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲ ଆନନ୍ଦେ କବାର। ଆର୍ ଯେନ୍ ଆଜ୍ଞା ଆମକୁ ଉପସ୍ଥିତ କରିଛନ୍ ଏହି ଜାଗାରେ କିମ୍ବା ନିମନ୍ତ୍ରଣ ପତ୍ର କରିଛନ୍, ସେଇ ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କବାର। ହରି ବୋଲ। ସେଇ ଝିଅକୁ ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଆଉର୍ ବାରେ ବଡ଼ ହେଲେ ଗୁଟେ ଡାକ୍ତରାନୀଟେ ହଉ ବୋଲ ଆନନ୍ଦେ କେବାର। କାଁ କରବେ ଡାକ୍ତରାନୀ? ମୁଇଁ ବୁଢ଼ା ବୁଢ଼ୀ ହେଲା ବେଲକେ ହେଲେ ମତେ ଜର ତପ ହେଲେ ମତେ ଇଞ୍ଜେକ୍ସନ ମାରବେ ବୋଲ ଆନନ୍ଦେ କେବାର। ଓହୋ, ଇତି ତ ଇଞ୍ଜେକ୍ସନ ମାରି। ମତେ ରଜ ରେ।